ܫܒܚ ܠܗ ܥܕܢܬܐ، ܗܘܝܬ ܕܘܚܙܐ ܗܘܝ ܠܢ ܙܐ. يلا شباب، يلا، يلا. ܢܙܚ ܠܝ ܛܝܒܐ ܝܢܐ، ܘܩܝܡܢ ܣܚܢ ܚܙܢܐ، ܘܢܙܚ ܠܝ ܛܝܒܐ ܝܢܐ، ܘܩܝܡܢ ܣܚܢ ܚܙܢܐ، ܝܐ ܨܘܪܬܐ ܡܚܠܝܐ ܡܢܗ، ܠܐ ܢܙܪܐ ܙܐ، ܠܐ ܢܙܪܐ. ܐܝ ܢܚܡܝ ܪܒܬܐ ܙܐ، ܕܘܫܒܚ ܠܗ ܥܕܢܬܐ، ܗܘܝܬ ܕܘܚܙܐ ܗܘܝ ܠܢ. يلا، يلا شباب، يلا شباب، يلا. ܙܠܡ، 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 ܐܡܪ ܗܘܐ ܠܟܝ ܦܝܫܚ ܒܣܡܬܝ، ܙܠܡ، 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 ܘܡܐ ܩܢܕܝܬ ܟܡ ܘܥܕܬܝ، ܙܠܡ، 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 ܐܡܪ ܗܘܐ ܠܟܝ ܦܝܫܚ ܒܣܡܬܝ، ܙܠܡ، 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 ܟܝܕܬ ܘܓܘ ܫܠܬܝ، ܙܠܡ، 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 ܗܝ ܓܘܝܪܚ ܬܡܫܘܩܬܝ، ܙܠܡ، ܙܠܡ، ܙܠܡ. ܘܐܢܐ ܛܠܘ ܚܝܢ ܒܠܝ، ܙܠܡ، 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 ܘܡܚܟܐ ܠܟܝ ܩܕ ܝܠܒܠܝ، ܙܠܡ، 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 ܘܐܢܐ ܛܠܘ ܚܝܢ ܒܠܝ، ܙܠܡ، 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 ܘܡܚܟܐ ܠܟܝ ܩܕ ܝܠܒܠܝ، ܙܠܡ، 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 ܫܢܬܐ ܕܠܝܠܐ ܕܘܪܫܠܝ، ܙܠܡ، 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 ܘܟܙܝܠܝ ܘܟܒܙܠܝ، ܙܠܡ، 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 ܚܡܚܡܐ ܒܪܝܒܢܐ، ܚܡܚܡܐ ܥܡܪܝ، ܚܡܚܡܐ ܚܝܘܐ، ܚܡܚܡܐ ܒܪܝܒܢܐ، ܚܡܚܡܐ ܥܡܪܝ، ܚܡܚܡܐ. ܝܐ ܒܪܬ ܫܡܕ ܐܡܪܢܟ ܒܠܒܐ ܒܝ ܒܝܢܟ ܒܝܢܟ ܬܛܠܒܢ. ܝܐ ܒܪܬ ܫܡܕ ܐܡܪܢܟ ܒܠܒܐ ܒܝ ܒܝܢܟ ܒܝܢܟ ܬܛܠܒܢ. ܚܡܚܡܐ ܒܪܝܒܢܐ، ܚܡܚܡܐ ܥܡܪܝ، ܚܡܚܡܐ ܚܝܘܐ، ܚܡܚܡܐ ܒܪܝܒܢܐ، ܚܡܚܡܐ ܥܡܪܝ، ܚܡܚܡܐ ܚܝܘܐ. ܗܘܝܬܘ ܒܣܝܡ̈ܐ ܪܒܐ، ܚܙܝܟ ܟܦܐ ܩܐ ܕܣܬ ܡܘܣܝܩܘܪܐ، ܒܣܡܐ ܠܟ. Thank you. ܒܪܬܐ ܕܝܡܬܐ، ܡܠܟܬܐ ܕܒܢܬܐ، ܒܓܘܠܐ ܕܟܠܬܐ، ܡܚܙܐ ܓܡܙܐ. ܫܫܬܐ ܗܘܐ. ܦܠܓܐ ܚܢܝܢܐ، ܦܠܓܐ ܚܢܩܐ ܗܘܐ، ܓܘܠ ܚܘܪܐ ܠܡܫܬܐ ܗܘܐ. ܡܓܪ ܫܪ ܕܝܡܬܐ، ܢܫܐ ܩܡܘ ܚܫܬܐ ܗܘܐ. ܩܠܐ ܒܠܝܠܐ ܕܘܢܝܐ ܕܝܡܬܐ، ܟܡܐ ܢܫܐ ܩܡܘ ܚܡܐ، ܡܠܟܬܐ ܥܙܝܙܬܐ ܬܡܬܐ. ܐܘ ܡܘܚܒܐ ܕܝܡܬܝ ܩܝܠܐ، ܫܪܩܐ ܩܬܝ ܫܒܝܩܐ ܝܠܗ، ܘܒܥܝܢܐ ܕܒܪܬܐ ܕܝܡܐ ܝܠܗ. ܓܘ ܬܘܙܐ ܕܡܝ̈ܐ ܟܠܘܡܐ ܒܝܘܢܘܢ ܟܣܠܝ ܩܪܒܘܢܝ، ܚܘܬ ܠܐ ܚܝܠܢܐ ܠܐ ܛܒܝ ܒܗܪܐ، ܒܝܕ ܕܠܦܐ ܫܝܚ ܣܝܪܐ ܒܗܪܐ. ܫܡܥ ܠܗ ܩܪܝܠܝ، ܐܝܢܐ ܠܐ ܫܡܥ ܠܗ ܩܠܝ، ܐܝܡܢ ܡܝܐ ܫܫܠܝ، ܡܢ ܓܓܐ ܒܬ ܒܬ ܟܠܝ. ܝܐ ܪܒܐ ܡܨܢ ܡܫܟܚܢܐ، ܓܘ ܕܪܢܢܝ ܚܦܩܢܐ، ܘܩܠܐ ܩܠܝܐ ܒܣܝܡܐ، ܚܕ ܓܗܐ ܐܚܪܢܐ ܫܡܥܢܐ. ܩܠܐ ܒܠܝܠܐ ܕܘܢܝܐ ܕܝܡܬܐ، ܟܡܐ ܢܫܐ ܩܡܘ ܚܡܐ، ܡܠܟܬܐ ܥܙܝܙܬܐ ܬܡܬܐ. ܐܘ ܡܘܚܒܐ ܕܝܡܬܝ ܩܝܠܐ، ܫܪܩܐ ܩܬܝ ܫܒܝܩܐ ܝܠܗ، ܘܒܥܝܢܐ ܕܒܪܬܐ ܕܝܡܐ ܝܠܗ. ܩܠܐ ܒܠܝܠܐ ܕܘܢܝܐ ܕܝܡܬܐ، ܟܡܐ ܢܫܐ ܩܡܘ ܚܡܐ، ܡܠܟܬܐ ܥܙܝܙܬܐ ܬܡܬܐ. ܐܘ ܡܘܚܒܐ ܕܝܡܬܝ ܩܝܠܐ، ܫܪܩܐ ܩܬܝ ܫܒܝܩܐ ܝܠܗ، ܘܒܥܝܢܐ ܕܒܪܬܐ ܕܝܡܐ ܝܠܗ. ܓܘ ܬܘܙܐ ܕܡܝ̈ܐ ܫܟܠܘܡܐ ܒܝܘܢܘܢ. ܘܫܪܝ ܨܪ ܦܪܚܝ ܒܥܝܘܬܐ، ܓܫܝܬܐ ܒܛܢܛܢܬܐ ܒܟܝܡ ܫܡܝܬܐ. ܐܝܓܗ ܛܪܦܐ ܒܫܪܝ ܨܪ ܦܪܚܝ ܒܥܝܘܬܐ. ܒܨܡܝܐ، ܝܐ ܩܫܬܐ ܟܘܡܢܝܐ، ܒܝܢܝ ܟܘܬ ܡܗܘܐ، ܝܣܩܐ ܣܘܣܢܝܐ، ܒܠܟܐ ܕܚܙܢܝܐ، ܥܝܢܐ ܫܛܪܢܝܐ، ܒܠܟܐ ܕܚܙܢܝܐ، ܥܝܢܐ ܫܛܪܢܝܐ، ܫܚܝܢܐ ܦܪܨܘܢܝܐ، ܩܫܬܐ ܟܘܡܢܝܐ، ܫܚܝܢܐ ܦܪܨܘܢܐ ܡܗܘܐ، ܩܫܬܐ ܟܘܡܢܝܐ. ܐܝ ܙܡܪܬܐ ܝܠܗ special request ܩܐ ܐܚܘܢܐ ܕܢܝܣ ܥܙܝܙ. ܙܡܪܬܐ ܕܝܘܢܝܐ. ܘܥܒܕܝ ܚܙܡܬܘܟ، ܚܝܠܐ ܕܩܦܠܝ، ܪܚܡܘܟ ܒܣܘ، ܒܣܡܘܪܝܐ ܠܒܝ، ܥܒܕܝ ܚܙܡܬܘܟ، ܚܝܠܐ ܕܩܦܠܝ، ܪܚܡܘܟ ܒܣܘ. ܢܩܫܪܝܬ ܡܨܝܘ، ܡܢܫܝܐ ܚܘܒܘܟ، ܕܐܬܝܐ ܚܛܪܐ، ܩܕ ܚܝܐ ܡܢܘܟ. ܢܩܫܪܝܬ ܡܨܝܘ، ܡܢܫܝܐ ܚܘܒܘܟ، ܕܐܬܝܐ ܚܛܪܐ، ܩܕ ܚܝܐ ܡܢܘܟ. ܕܣܦܘܪ ܝܐ ܠܒܝ، ܥܒܕܝ ܚܙܡܬܘܟ، ܚܝܠܐ ܕܩܦܠܝ، ܪܚܡܘܟ ܒܣܘ. ܒܝܬܐ ܕܡܥܬ ܫܪܝ ܒܥܝܢܬܝ، ܫܪܝ ܒܣܠܡܬܝ، ܡܢܫܝ ܣܚܬܝ. ܒܝܬܐ ܕܡܥܬ ܫܪܝ ܒܥܝܢܬܝ، ܫܪܝ ܒܣܠܡܬܝ، ܡܢܫܝ ܣܚܬܝ. ܝܘܡܐ ܘܫܢܝܐ ܐܚܪܢܐ ܒܝܕܥܬܝ، ܣܟܝܢ ܕܡܘܚܒܬܝ، ܠܐ ܣܪܘܐ ܘܩܬܝ. ܕܣܦܘܪ ܝܐ ܠܒܝ، ܥܒܕܝ ܚܙܡܬܘܟ، ܚܝܠܐ ܕܩܦܠܝ، ܪܚܡܘܟ ܒܣܘ. ܫܫܠܐ. اسكب الدمع بالكاس، اشرب من دمعة عيني يابا، اشرب من دمعة عيني، وتكرم كل عيون الناس، تكرم كل عيون الناس. كرامة عينك يا تقمص عيني، كرامة عينك يا، أيوة. أصبر أكتر من أيوب، عن حبك ما بنرسوب. أصبر أكتر من أيوب، عن حبك ما بنرسوب. وين عيونك يا المحبوب، وين عيونك يا المحبوب، بالحب مذوب ترسلي. خيالي، سكبت لك دمعي بالكاس، اشرب من دمعة عيني، اشرب من دمعة عيني، وتكرم كل عيون الناس، تكرم كل عيون الناس، كرامة عينك يا عيني، يا كرامة عينك يا عيني. فكرتي وطت يا يمي، في ضغالي بوسيرة، إيما طاير الشطرانة، كوتن عيني صغيرة. فكرتي وطت يا يمي، في ضغالي بوسيرة، إيما طاير الشطرانة، كوتن عيني صغيرة، أكبر قد ما تب شوية، يودا الصدري وخيرة، يا ربي بيا مشغلة، يا وكرتت خبط ريرة، يا. ܬܟܠܬܝ ܝܐ ܝܡܝ، ܢܘܪܘܟ ܡܠܐ ܩܝܢܢܐ، ܟܡܐ ܕܡܩܘܬܝ ܒܘܫ ܙܘܕܐ، ܒܚܕܝܐ ܝܠܗ ܓܢܐ. ܬܟܠܬܝ ܝܐ ܝܡܝ، ܢܘܪܘܟ ܡܠܐ ܩܝܢܢܐ، ܟܡܐ ܕܡܩܘܬܝ ܒܘܫ ܙܘܕܐ، ܒܚܕܝܐ ܝܠܗ ܓܢܐ. ܒܪܬܣܐ ܠܒܝܘܬܐ، ܐܢ ܗܕܟ ܪܓܝܢܐ، ܒܪܬܐ ܕܐܘܡ ܣܝܢܐ ܡܢܗ، ܟܘܪܕܪܬܐ ܒܛܡܢܝܢܐ. ܒܪܬܣܐ ܠܒܝܘܬܐ، ܐܢ ܗܕܟ ܪܓܝܢܐ، ܒܪܬܐ ܕܐܘܡ ܣܝܢܐ ܡܢܗ، ܟܘܪܕܪܬܐ ܒܛܡܢܝܢܐ. ܐܪܚܐ ܡܘܚܒ̈ܐ، ܐܝܬ ܒܣܝܡܐ ܪܒܐ، ܪܒܐ ܫܒܚܬܢ ܠܘܟܘܢ ܟܠܘܟܘܢ. ܐܝܬ ܒܣܝܡܐ ܟܠܘܟܘܢ ܩܐ ܐܬܝܬܘܟܘܢ، ܡܬܘܬ ܐܝܩܪܐ ܠܐܚܘܢܢ ܕܓܠܣ، ܐܝܬ ܒܣܝܡܐ ܪܒܐ. ܐܚܬܘܢ ܠܝܬ ܚܠܐ؟ ܐܝ، ܨܕܩܬܐ ܠܝܬ. ܐܣܝܪ ܥܕܢܐ ܕܓܪܝܢܝܟ ܝܠܗ، ܝܘܪܘܦ ܝܠܗ. ܒܚܫܒܢ ܟܠܗ ܕܒܢܐ ܕܫܐ ܝܠܗ. ܕܫܐ ܝܠܗ. ܟܠܗ ܝܠܗ ܛܒܐ. ܡܛܝܘܚ ܝܗܘܐ. ܐܬܐ ܕܝܟܝ ܝܗܘܬ؟ ܝܗܘܬ ܓܘ ܗܘܠܢܕ. ܗܘܠܢܕ. ܐܝ، ܚܡܘ. 8 ܫܢ̈ܐ ܓܘ ܗܘܠܢܕ. ܐܝ. ܟܐ ܕܐܝ ܡܕܝܢܬܐ؟ ܓܘ ܣܐܘܬ ܝܗܘܐ. ܩܘܪܒܐ ܕܒܠܓܝܟܐ. ܪܒܐ ܝܢܐ ܒܘܪܒܙ، ܒܘܪܒܙ. ܗܘܠܢܕ. ܦܝܫܐ ܠܗ ܬܡܐ. ܨܦܝܝ ܡܢܝܢܐ ܐܝܬܢ. ܫܘܠ ܚܕ ܒܚܙܝܐ ܬܪܝ ܒܬ ܗܘܐ ܓܘ ܚܕ ܡܕܝܢܬܐ، ܬܠܬܐ ܒܬ ܗܘܐ ܓܘ ܚܕ ܡܕܝܢܬܐ، ܚܡܫܐ ܓܘ ܚܕ ܡܕܝܢܬܐ. ܐܠܐ ܦܝܫܐ ܙܐ ܚܕܟܐ ܚܣܬܘܐ ܝܗܘܐ، ܒܐܬܝܐ ܝܗܘܐ ܡܛܪܐ، ܚܕܟܐ ܡܛܪܢܬܐ ܝܗܘܐ ܙܐ. ܗܘܠܢܕ. ܚܕܪܝܐ ܡܦܫܡܢܬܐ ܝܠܗ ܒܙܘܕܐ ܕܝܢ ܐܢܫ̈ܐ ܪܒܐ ܒܘܪܒܙܐ. ܬܡܐ ܓܘ ܕܢܡܪܟ ܦܝܫ ܗܘܐ ܠܝ ܬܡܐ ܗܘܐ. ܓܘ ܓܪܡܢ. ܣܝܩܢ ܐܘܠܘܠ ܓܡܝ ܘܚܕ. 11 سبتمبر. ܪܒܐ ܝܠܗ ܒܨܘܪܐ ܫܘܠܢ̈ܐ، ܪܒܐ شركات إفلاس ܥܒܝܕ ܠܗܘܢ، ܕܘܪ ܠܗܘܢ. ܪܒܐ ܦܠܚ̈ܐ ܦܠܛ ܠܗܘܢ. ܐܝܬ ܚܕ organization ܩܪܐ World Christian Program. ܠܐ، ܫܝܟܓܘ. ܠܐ، ܓܘ ܡܘܕܣܬܘ. ܡܘܕܣܬܘ، ܟܠܝܦܘܪܢܝܐ. Yeah، California. So، ܐܝܬ ܚܕ ܐܕܝ ܫܡܥ ܠܝ ܗܘ ܝܡܐ، ܩܫܐ ܕܝܗ ܡܢ ܐܘܪܕܢ ܩܪܝ ܗܘܐ ܠܗ ܒܚܫܒܐ. Just، ܡܕܟܘܪܬܐ ܫܪܝܬܐ ܡܘܬܐ ܒܪܩܐ، ܐܚܢܢ ܓܘ ܗܒܢܝܐ ܝܘܚ، ܫܡܝ ܕܝܬ ܗܒܢܝܐ. ܚܙܝܢ ܓܘ ܗܒܢܝܐ، ܓܘ ܗܒܢܝܐ ܐܢܐ. ܠܝܬ ܗܘܐ ܠܢ ܒܪܩܐ. ܨܠܝܢ ܗܘܐ ܚܕ ܓܫܐ 2002، ܐܢܐ ܨܠܝ ܒܡܡܘܢܝ ܟܐ ܗܘܐ ܓܘ ܠܒܝ ܣܘܪܘ ܟܘܦܠ ܝܗܘܐ. ܠܐ ܫܢܬܐ ܦܝܫܬܝ. ܩܪܝ ܙܐ ܓܘ ܡܕܪܣܬܐ ܥܪܒܝܐ ܩܘ ܚܕܐ ܫܢܬܐ. ܡܣܘܪܐ ܝܢܐ ܡܬܝ ܟܠܣ ܦܠܓܐ. ܐܝܬ ܗܘܐ ܠܢ ܘܝܠܝܡ ܩܦܠܐܘܢ ܕܘܠܕܝ ܓܘ ܡܕܪܣܬܐ. ܗܘ ܕܪܒ ܗܘܐ ܠܢ، ܡܘܣܠܡ ܓܘ ܣܟܪܐ. ܗܝ ܟܪܝܣܬܝܢܐ. ܗܝ ܟܪܝܣܬܝܢܐ. ܪܒܐ ܒܫܝܢܐ. ܒܚܕܝܐ. ܫܦܝܪܐ ܚܠܘܠܝ. ܝܫܐ. ܝܫܐ ܫܦܝܪܐ. ܚܫܫ ܡܘܣܐ ܙܐ ܒܪܘܢܛܢܬܝ. ܐܘܐ ܫܪܒܝ. ܒܣ 50. ܫܡܘ ܐܝܡܢ ܐܬܝܬܝ؟ Surprise ܚܡܘ ܕܝܠܝ ܐܢܐ ܐܢܫ̈ܐ. ܠܐ ܚܕܝ ܠܗ ܚܬܘܐ. ܕܘܣ ܐܡܪܐ ܐܚܢܢ ܐܬܐ ܠܢ، ܡܪܝܢ ܟܪܝܣܬܝܢܐ ܠܐ ܝܠܗ ܐܟܐ، ܐܢܐ ܒܫܠܡ ܙܐ ܣܡܘܩܐ ܩܐ ܟܣܝ. ܐܚܟܝ ܝܕܥܢ ܒܫܠܡ ܟܣܝ ܡܩܠܝܬܐ ܙܐ ܣܡܘܩܐ. ܒܡܘ ܒܫܠܬ ܠܗ؟ ܐܚܟܝ ܙܐ ܣܡܘܩܐ. ܒܡܘ ܒܫܠܬ ܠܗ؟ ܪܒܐ ܡܢܕܝܢ̈ܐ. Oh my God، ܗܠܐ ܡܗܘܢܐ. ܓܘ عراق ܐܠܣܢ، ܛܥܡ football ܝܗܘܐ. ܗܐ، ܥܡܘ ܒܒܐ، ܗܘ ܓܝܠܒܪܬ ܣܡܝ ܝܗܘܐ. ܝܐ ܪܒܐ ܚܕܝܐ ܩܕ ܚܙܝܐ ܝܘܚ ܛܠܢܐ ܥܬܝܩܐ ܠܐܟܐ ܫܪܘܟܐ ܝܢܐ ܥܡܢ، ܛܘܠܐ ܝܢܐ over 30. ܗܠܒܬ ܐܝܬܠܢ ܐܗܐ team ܣܡܘܩܐ ܘteam ܚܘܪܐ. Team ܣܡܘܩܐ ܕܘܠܗ ܛܘܠܐ ܡܢܝܗܝ ܡܝܩܪܐ ܕܓܠܣ ܥܙܝܙ، ܝܠܗ ܠܐܟܐ ܡܫܬܪܟܢܐ، ܪܡܢ، ܠܐܟܐ ܒܚܙܝܐ ܝܘܚ ܓܐܟ ܡܘܫܝ، ܣܡܝ ܒܘܕܚ، ܦܪܝܕܝ، ܚܙܝܐ ܝܘܚ ܠܐܟܐ ܝܠܗ ܐܪܐ، ܕܝܠܗ ܛܘܠܐ ܒܫܢ̈ܐ ܡܢ team ܕܓܠܣ، ܕܘܠܗ ܐܬܝܐ ܐܪܚܐ ܡܢ ܟܢܕܐ ܛܘܠܐ ܝܠܗ. ܗܠܒܬ ܐܢܐ ܒܚܙܝܐ ܝܘܚ ܣܪܓܘܢ ܓܒܪܝܐܝܠ ܙܡܪܐ ܠܐܟܐ، number 11، ܕܝܠܗ ܙܪܝܢ، ܐܦ ܗܘ ܛܘܠܐ ܝܠܗ ܒܫܢ̈ܐ ܡܢ ܕܓܠܣ ܥܙܝܙ، ܒܚܫܒܢ 9 ܫܢ̈ܐ. ܛܘܠܐ ܠܐܟܐ ܒܚܙܝܐ ܝܘܚ ܘܠܬܪ ܥܙܝܙ، ܠܕܦܢܐ ܕܫܦܠܐ ܬܡܘܗܐ، ܐܦ ܗܘ ܛܘܠܐ ܝܠܗ، ܐܝܬܠܢ ܬܠܬܐ ܐܪܒܥܐ ܙܡܪ̈ܐ ܕܐܬܝܐ ܛܘܠܐ ܫܪܘܟܐ ܓܘ ܕܐܗܐ ܛܘܠܬܐ. ܘܐܗܐ team ܕܚܘܪܐ ܠܐܟܐ ܕܝܠܗ ܛܘܠܐ ܒܚܙܝܐ ܝܘܚ ܝܠܗ ܪܘܡܝܠ ܡܘܫܝ، ܓܘܠܝܬ ܒܚܫܒܢ ܦܝܫܐ ܝܠܗ ܗܠ ܐܝܬ ܠܗ fitness، ܒܚܙܝܐ ܝܘܚ ܣܡܝܪ ܒܘܕܚ، ܓܣܝ ܓܘܢܣܘܢ ܙܝܐ ܛܘܠܐ ܝܠܗ، ܡܪܬܝܢ ܝܘܚܢܐ، ܣܪܓܘܢ، ܘܕܝܫܘ ܕܠܐܟܐ ܛܘܠܐ ܣܪܓܘܢ ܝܘܚܢܐ ܛܘܠܐ ܝܠܗ، ܒܫܢ̈ܐ ܒܛܘܠܐ midfielder ܐܘܦ ܗܘ، ܣܡܝ ܡܡܐ، ܒܚܙܝܐ ܝܘܚ ܓܝ ܕܘܠܗ ܛܘܠܐ ܠܐܟܐ، ܡܝܩܪܐ ܕܓܠܐ ܛܘܠܐ ܠܐܟܐ، ܘܡܝܩܪܐ، ܒܚܙܝܐ ܝܘܚ ܪܒܐ، ܘܓܘܠܝ ܡܢܕܪܫ ܛܘܠܐ ܕܦܬܐ ܐܚܪܬܐ ܡܝܩܪܐ ܢܝܢܘܣ، ܘܐܗܐ ܝܠܗ ܣܡܝܪ ܒܘܕܚ ܠܐܟܐ ܛܘܠܐ ܝܠܗ ܐܘܦ ܗܘ. ܗܕܝܐ ܒܬ ܐܙܠܚ ܦܝܦܐ ܓܘ stage ܚܕܟܐ ܬܡܘܗܐ، ܚܙܚ ܓܘܬܐ، ܚܙܚ ܚܕܟܐ ܗܘܝܢ ܚܕܟܐ ܗܡܙܡܝܬ̈ܐ ܡܢ ܕܐܗܐ team. ܘܪܒܐ ܒܚܕܝܐ ܝܘܚ ܩܕ ܝܘܚ ܒܚܙܝܐ ܗܕܝܐ ܟܠܗ ܛܠܢܐ ܠܐܟܐ ܓܪܫܐ ܫܟܠܐ ܡܢ ܛܠܢܐ ܡܘܚܒܐ ܕܓܠܣ ܥܙܝܙ، ܘܗܡܘܢܐ ܝܘܢ ܐܘܦ ܐܢܐ ܒܟܢ ܠܐܟܐ ܒܓܪܫܢ ܠܐܟܐ ܫܟܠܐ. ܚܪܬܐ ܡܓܪܫܢ ܫܟܠܐ ܩܐ ܐܒܝ ܡܘܕܠܐ. ܐܗܐ ܝܠܗ ܚܕ ܫܟܠܐ ܫܦܝܪܐ. Come on, Ninos! ܠܐ ܦܝܫ ܐܩܠܐ. ܟܪܝ ܐܒܝ، ܐܒܝ ܟܪܝ. ܡܪܢ ܘܛܠܢܐ ܟܠܗ ܒܫܢܬܐ ܝܠܗ ܠܐܟܐ، ܚܕ ܬܚܪܘܢܝܐ ܡܓܕ ܪܒܐ ܫܦܝܪܐ ܝܠܗ، ܐܗܐ ܝܠܗ ܕܦܢܝ ܐܒܘ ܪܘܢܝ، ܗܡܘܢܐ ܝܘܢ ܐܗܐ ܫܟܠܐ ܒܬ ܗܘܐ ܚܕ ܫܟܠܐ ܪܒܐ ܫܘܕܢܐ ܬܫܥܝܬܢܝܐ ܩܬܢ، ܘܒܚܝܠܐ ܕܐܠܗܐ ܒܚܙܚ ܛܠܬܐ ܣܘܕܢܬܐ ܗܕܝܐ. Okay. ܐܗܐ ܓܘܬܐ ܣܘܕܢܬܐ ܡܘܪܡܐ ܠܗ ܩܐ ܪܘܡܝܪ. ܪܘܡܝܪ ܠܐܟܐ ܝܠܗ. ܪܘܡܝܪ. ܪܘܡܝܪ. ܡܪܬܝܢ ܝܘܚܢܐ. ܡܪܬܝܢ ܝܘܚܢܐ. ܡܪܬܝܢ، ܪܡܢ ܒܩܛܥܐ ܝܠܗ. ܩܛܝܥܐ ܝܠܗ ܪܡܢ. ܩܛܝܥܐ ܝܠܗ ܪܡܢ. ܪܘܡܝܪ. ܪܘܡܝܪ. ܪܘܡܝܪ، ܓܘܬܐ ܣܘܕܢܬܐ، ܚܝܬ ܘܫܩܝܠܐ ܠܗ ܒܣܬܪܢܐ ܕܓܘܬܐ ܝܠܗ ܣܪܓܘܢ ܝܘܚܢܐ. ܣܪܓܘܢ ܐܘܕܝܫܘ. ܓܐܟ، ܒܝܠ ܓܐܟ، ܒܝܠ ܓܣܝ، ܓܣܝ، ܓܣܝ ܡܚܝܐ ܠܗ ܓܘܬܐ، ܚܝܐ ܣܘܕܢܬܐ ܡܚܝܬܐ، ܡܚܝܐ ܠܗ ܩܐ ܓܘܬܐ، ܚܫ ܠܗ ܩܐ ܣܬܪܢܐ ܣܪܓܘܢ ܐܘܕܝܫܘ. ܓܪܓܣ ܒܚܫܒܢ ܗܕܝܐ ܐܬܝ ܡܝܠ ܐܝܬܠܘܟ ܢܦܣ، ܗܕܝܐ ܡܨܚ ܗܡܙܡܬ ܚܕܟܐ. ܒܣ ܡܪܢ ܚܕ ܡܢܕܝ ܡܘܝܐ ܚܝܠܟ ܛܠܬܐ ܕܐܕܝܘܡ ܚܙܝܐ ܠܘܟ ܠܐܟܐ ܛܘܠܘܟ ܐܬܝ ܘܐܕܝܐ ܒܚܙܝܐ ܕܓܠܣ ܛܘܠܐ. ܪܒܐ ܣܘܕܢܬܐ ܝܗܘܐ، ܐܝܩܪܐ ܒܝܢ ܛܠܢ̈ܐ ܪܒܐ ܨܦܝܝ ܝܗܘܐ، ܘܐܬܝܚ ܒܥܝܚ ܚܙܚ ܠܗ ܕܓܘ ܐܢܐ ܟܡܐ ܫܢ̈ܐ ܠܐ ܚܙܝܘ. ܕܘܠܗ ܛܘܠܐ ܕܓܘ، ܕܘܠܗ ܛܘܠܐ ܪܒܐ ܛܘܠܬܐ ܣܘܕܢܬܐ، ܘܟܠܢ ܕܘܟ ܚܘܒܢ̈ܐ. ܡܚܘܒܐ ܕܐܗܐ ܟܠ ܫܢܬܐ ܒܬ ܗܘܝܐ؟ ܐܢ ܐܠܗܐ ܡܢܬܐ ܟܠ ܫܢܬܐ ܗܘܝܐ ܪܒܐ ܣܘܕܢܬܐ ܝܠܗ. ܗܕ ܒܣܝܡܐ ܪܒܐ ܓܪܓܝܣ، ܩܕ ܐܘܦ ܐܢܬ ܛܘܠ ܒܫܢ̈ܐ ܩܕ ܐܝܬ wing ball ܕܝܘܚ ܠܐܟܐ ܡܫܬܪܟܢܐ ܥܡܢ، ܘܚܙܐ ܠܘܟ ܘܛܘܠ ܠܘܟ ܘܚܙܐ ܛܘܠ ܠܘܟ. ܗܕ ܒܣܝܡܐ ܪܒܐ. ܐܗܐ ܗܠܒܬ ܒܚܙܝܐ ܝܬܘܢ، ܐܗܐ ܝܠܗ ܡܚܝܬܐ ܕcorner. ܡܚܝܬܐ ܕcorner. ܡܚܝܬܐ ܕcorner. ܡܚܝܬܐ ܕcorner، ܡܪܘܡܐ ܝܠܗ. ܡܚܝܬܐ ܕcorner. ܐܘ، ܣܘܕܢܬܐ ܓܘܬܐ ܥܒܪܗ ܓܘ goal. ܠܐ ܚܙܝܐ ܠܗ، ܡܝ ܡܘܪܐ ܐܕܘܪ؟ ܡܝ؟ ܟܠܐ ܣܘܕܢܬܐ، ܣܡܝ ܡܡܐ ܡܚܝܐ ܠܗ ܡܚܝܬܐ ܕܪܝܫܐ، ܓܘܠܗ goal، ܓܘ ܕܐܗܐ ܡܚܝܬܐ ܐܝܟ ܕܝܬܘܢ ܒܚܙܝܐ، ܣܘܕܢܬܐ ܝܗܘܐ ܐܗܐ ܡܚܝܬܐ. ܗܠܒܬ ܐܝܟ ܕܝܬܘܢ ܒܚܙܝܐ ܗܕܝܐ. ܐܝ ܝܠܗ ܕܓܠܣ، ܕܓܠܣ ܐܙܣ ܡܘܓܓܐ ܠܗ ܓܘܬܐ ܣܘܕܢܬܐ، ܝܗܒܐ ܠܗ ܩܐ ܘܠܬܪ، ܘܠܬܪ ܝܗܒܐ ܠܗ ܩܐ ܪܝܡܘܢ. ܪܝܡܘܢ، ܐܗܐ ܝܠܗ ܕܓܠܐ، ܡܘܕܪܐ ܠܗ ܩܐ ܫܘܐ. ܫܘܐ ܝܗܒܐ ܠܗ ܩܐ ܓܝ، ܓܝ ܗܠܒܬ ܛܘܠ ܚܛܐ ܪܒܐ ܪܫܝܐ ܒܛܘܠ last man ܘdefense ܚܝܠܢܐ ܝܗܘܐ. ܐܗܐ ܝܠܗ ܓܝ ܩܐ ܪܝܡܘܢ، ܒܝܠ ܪܝܡܘܢ ܓܘܠܝܬ ܒܩܛܥܐ ܠܗ ܓܘܬܐ ܘܐܬܐ ܠܗ ܩܐ ܪܡܢ، ܪܡܢ ܡܚܝܐ ܠܗ ܓܘܬܐ ܚܝܠܢܬܐ، ܚܫ ܠܗ ܩܐ ܕܓܠܐ، ܕܓܠܐ ܒܪܝܫܐ، ܘܐܗܐ ܝܠܗ ܓܘܬܐ ܩܐ ܕܓܠܣ. ܕܓܠܣ ܐܙܣ، pass ܣܘܕܢܬܐ ܩܐ ܣܪܓܘܢ، ܐܝܢܐ ܣܪܓܘܢ ܒܣܦܪܐ ܠܗ ܓܘܬܐ ܪܒܐ. ܣܪܓܘܢ ܓܒܪܝ ܒܣܦܪܐ ܓܘܬܐ ܫܩܛܝܐ ܠܗ ܡܢܗ ܓܝ. ܓܝ pass ܣܘܕܢܬܐ ܩܐ ܪܘܡܝܠ. ܪܘܡܝܠ ܒܪܚܫܐ ܠܗ ܐܘܢ ܘܡܪܬܝܢ، ܪܘܡܝܠ ܘܡܪܬܝܢ، ܪܘܡܝܠ ܘܡܪܬܝܢ، ܡܪܬܝܢ ܝܘܚܢܐ ܥܒܪܐ ܝܠܗ، ܡܪܬܝܢ ܪܝܡܘܢ، ܡܪܬܝܢ ܪܝܡܘܢ، ܡܪܬܝܢ ܪܝܡܘܢ، ܡܪܩܘܕܐ ܡܪܬܝܢ، ܐܝܢܐ ܢܦܠܐ ܝܠܗ، ܗܠܐ ܓܘܬܐ ܒܐܩܠܐ ܝܠܗ، ܐܝܢܐ ܫܩܝܠܐ ܠܗ ܪܝܡܘܢ. ܪܝܡܘܢ، ܪܝܡܘܢ ܩܐ ܐܪܐ. ܐܪܐ ܒܫܕܐ ܓܘܬܐ ܚܫܐ ܠܗ ܩܐ ܓܟ ܬܐܘܡܐ. ܓܟ، ܐܘ، ܚܫ ܠܗ ܓܟ ܫܬ ܠܗ ܡܢܗ ܣܪܓܘܢ ܝܘܚܢܐ. ܚܝܬ ܣܪܓܘܢ، ܣܪܓܘܢ ܛܘܠ midfielder ܒܫܢ̈ܐ. ܣܪܓܘܢ ܩܐ ܓܣܝ، ܓܣܝ ܩܐ ܡܪܝ. ܡܢܕܪܫ ܡܪܬܝܢ ܒܥܝ ܡܪܡ ܠܗ ܓܘܬܐ، ܡܪܬܝܢ ܡܪܩܘܕܐ ܝܠܗ ܡܪܬܝܢ ܩܐ ܪܡܢ، ܡܪܐ ܣܘܕܢܬܐ، ܩܛܝܥܐ ܠܗ ܓܘܬܐ ܓܘ ܣܡܝ ܒܘܕܐ ܩܛܝܥܐ ܠܗ ܓܘܬܐ. ܛܠܬܐ ܗܠ ܐܕܝܐ ܦܪ̈ܓܢܐ ܡܘܚܒ̈ܐ ܕwing ball over 30 ܒܝܠ ܣܡܘܩܐ ܘܚܘܪܐ ܝܠܗ 1 ܒ1، ܘܐܗܐ ܝܠܗ ܓܘܬܐ ܒܝܕ ܕܓܠܣ ܐܙܣ. ܕܓܠܣ ܐܙܣ، ܕܓܠܣ ܐܙܣ ܛܘܠܐ ܝܠܗ، ܘܐܗܐ ܝܠܗ ܣܘܕܢܬܐ pass ܝܗܒܐ ܠܗ ܩܐ ܓܟ، ܓܟ ܫܩܝܠܐ ܠܗ ܡܢܗ ܫܘܐ. ܕܘܠܗ ܓܘܬܐ، ܩܛܝܥܐ ܠܗ ܓܘܬܐ. Team ܣܡܘܩܐ. ܐܗܐ ܒܫܩܝܠܐ ܠܗ. ܚܝܬ. ܓܘܬܐ ܩܐ ܓܝ. ܓܘܬܐ ܒܫܩܠܐ ܝܠܗ ܡܪܩܘܕܐ ܣܪܓܘܢ ܓܒܪܝ ܕܛܘܠܐ ܠܕܦܢܐ ܕܟܦܠܐ ܗܕܝܐ ܐܘܢ. ܣܪܓܘܢ ܓܒܪܝ ܛܘܠܐ ܠܕܦܢܐ ܕܟܦܠܐ. ܫܩܠܐ ܓܘܬܐ ܣܪܓܘܢ. ܣܪܓܘܢ ܒܥܝ ܥܒܪ، ܒܥܝ ܝܗܒܠ pass ܣܪܓܘܢ. ܡܚܝܐ ܠܗ ܓܘܬܐ ܢܝܚܐ، ܡܚܝܐ ܠܗ. ܡܚܝܐ ܠܗ ܓܘܬܐ ܢܝܚܐ، ܐܝܟ ܕܝܬܘܢ ܒܚܙܝܐ. ܐܗܐ ܝܠܗ ܓܘܬܐ، pass ܩܐ ܕܓܠܐ. ܐܗܐ ܝܠܗ ܕܓܠܐ. ܕܓܠܐ ܚܛܢܐ ܪܫܝܐ ܦܝܛܐ ܒܫܢ̈ܐ ܐܘܦ ܐܘܢ. ܐܗܐ ܝܠܗ ܩܐ ܣܡܝ ܡܡܐ. ܣܡܝ ܡܡܐ، wow، ܕܪܐ ܓܘܬܐ ܩܐ ܓܘܠܝܬ. ܓܘܠܝܬ ܘܪܡܢ، ܓܘܠܝܬ ܘܪܡܢ. ܓܘܠܝܬ ܡܪܩܘܕܐ ܩܐ ܪܡܢ. ܓܘܠܝܬ ܡܪܩܘܕܐ ܩܐ ܪܡܢ ܘpass ܣܘܕܢܬܐ ܝܗܒܐ ܠܗ ܩܐ ܡܪܬܝܢ. ܡܪܬܝܢ ܩܐ ܪܘܡܝܠ. ܪܘܡܝܠ ܛܘܠܐ ܡܢ ܡܪܬܝܢ، ܡܢ ܡܪܬܝܢ، ܘܡܪܬܝܢ ܒܥܝ ܡܩܝ ܠܗ ܓܘܬܐ. ܚܝܬ. ܡܚܝܐ ܠܗ ܓܘܬܐ، goal ܣܘܕܢܬܐ ܡܢ ܡܪܬܝܢ ܩܐ ܓܘܠܝܬ، ܓܘܠܝܬ ܡܪܐ ܠܗ goal. ܗܕܝܐ team ܚܘܪܐ ܝܠܗ 2، ܣܡܘܩܐ ܝܠܗ 1. Team ܕܓܠܣ ܐܙܣ ܘܘܠܬܪ ܐܙܣ ܙܡܪܢ ܘܣܪܓܘܢ ܓܒܪܝܠ ܙܡܪܢ، ܘܐܝܟ ܕܝܬܘܢ ܒܚܙܝܐ ܡܕܝ ܡܩܪܘܡܐ ܝܠܗ 2 ܒ1. ܚܙܝܬ ܠܐܟܐ ܕܘܠܗ ܠܐܟܐ ܛܠܢ ܡܘܚܒܐ ܙܪܝܢ ܒܪ 11 ܠܝܡ، ܓܒܐ ܕܝܡܢܐ ܟܠܝܐ ܝܠܗ ܠܐܟܐ ܙܪܝܢ. ܚܙܝܬ ܪܡܢܬܐ ܩܐ ܐܪܐ. ܐܪܐ، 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 ܒܝܠ ܐܪܐ ܘܓܝ، ܐܪܐ ܘܓܝ، ܡܪܩܘܕܐ ܝܠܗ ܐܪܐ. ܚܝܬ ܐܪܐ، goal! ܣܘܕܢܬܐ goal، ܐܪܐ ܡܘܪܐ ܠܗ، ܐܪܐ ܡܘܪܐ ܠܗ goal. ܒܫܢ̈ܐ ܛܘܠ ܠܗ منتخب عراق ܐܘܦ ܐܪܐ. ܚܙܝܬ ܐܪܚܐ ܡܢ ܟܢܕܐ، ܛܘܠܐ ܕܝ 2 ܒ2، ܘܐܗܐ ܝܠܗ ܘܠܬܪ ܐܙܣ ܒܕܒܩܐ ܘܕܓܠܣ ܐܙܣ. ܐܡܐ ܝܗܒܠܗ pass ܣܘܕܢܐ ܕܓܠܣ ܩܐ، ܗܠܒܬ ܐܕܝܘܡ ܦܪ̈ܓܢܐ ܡܘܚܒ̈ܐ ܚܙܝܬܘܢ ܩܕ ܕܓܠܣ ܛܘܠܐ ܝܠܗ، ܐܝܢܐ ܒܐܝܟ ܕܐܡܪܝ ܓܘܬܐ ܡܓܘܓܐ ܝܠܗ، ܗܠܐ ܐܝܬ ܠܗ ܐܝ ܪܓܫܬܐ ܘܐܝܬ ܠܗ ܐܝ ܐܝܟ ܕܐܡܪܝ ܚܘܒܐ، ܩܕ ܠܐ ܝܠܗ ܚܕ selfish player، ܓܘܬܐ ܡܓܘܓܐ ܝܠܗ ܩܐ ܛܠܢܐ، ܡܓܘܓܐ ܝܠܗ ܟܠܗ ܓܘܬܐ ܝܠܗ brain، ܕܐܗܐ team ܕܝ ܛܘܠܐ ܝܠܗ. ܐܝ ܝܠܗ ܓܘܓܬܐ ܡܢ ܓܘܠܝܬ، ܓܘܠܝܬ ܡܪܘܡܐ ܓܘܬܐ ܩܐ ܪܘܡܝܠ. ܪܘܡܝܠ ܒܩܛܥܐ ܒܝܠܗ ܓܣܝ، ܓܣܝ، ܓܣܝ ܡܪܐ ܩܐ ܡܪܬܝܢ، ܡܪܬܝܢ ܝܘܚܢܐ، ܡܪܬܝܢ ܦܙܢܬܐ pass ܩܐ ܣܡܝ ܡܡܐ، ܣܡܝ ܡܡܐ ܥܒܪܗ own goal، ܣܡܝ ܡܡܐ، ܐܘ، ܦܪܩܐ ܠܗ ܚܝܬ، ܦܪܩܐ ܠܗ ܡܚܝܬܐ ܕcorner، ܡܚܝܬܐ ܕcorner ܦܪܩܐ ܠܗ، ܦܪܩܐ ܠܗ ܓܘܬܐ، ܚܝܬ. ܐܝ ܝܠܗ ܡܚܝܬܐ ܕcorner، ܪܘܡܝܠ ܩܐ ܡܪܬܝܢ، ܡܪܬܝܢ ܩܐ ܡܪܬܝܢ، ܡܬܢ ܩܐ ܓܣܝ. ܓܣܝ ܩܐ ܣܡܝܪ ܒܘܕܚ. ܣܡܝܪ ܒܘܕܚ ܒܥܝܚ ܦܣ، ܚܝܐ ܣܡܝܪ، ܝܘܚ ܒܫܪܐ ܟܦ ܝܡܢܐ، ܐܝܢܐ ܩܛܝܠܐ ܓܘܬܐ ܡܢ ܕܓܠܣ ܩܐ ܘܠܬܪ. ܘܠܬܪ ܥܙܝܙ. ܙܡܪܐ ܡܚܒ ܘܠܬܪ ܥܙܝܙ، ܥܡ ܣܪܓܘܢ ܓܒܪܝܠ. ܣܪܓܘܢ ܓܒܪܝܠ. ܐܝܢܐ ܕܓܠܣ. ܕܓܠܣ ܥܙܝܙ. ܕܓܠܣ ܥܙܝܙ. ܡܪܘܡܐ ܝܠܗ ܓܘܬܐ ܣܘܕܢܬܐ ܩܐ ܐܪܐ، ܚܫܐ ܝܠܗ. ܦܝܦܠ ܒܩܛܥܐ ܝܠܗ ܡܢ 70 ܩܐ ܢܝܢܘܣ ܓܘܠܟܝ ܡܣܬܪܢܐ ܕwing ball ܚܘܪܐ. ܐܝܢܐ ܢܝܢܘܣ ܘ first half ܒܦܪܩܐ ܝܠܗ ܗܕܝܐ، ܛܠܬܐ ܝܠܗ ܒܪܒܪ 2 ܒ2. 2 ܒ2 ܗܕܝܐ ܛܒܘܪܐ ܝܢܐ، ܚܙܚ second half ܡܐ ܒܨܠܝ. ܛܘܠ ܠܘܟ ܘܐܕܝܐ ܗܕܝܐ ܕܘܠܘܟ ܬܪܝ ܓܘܠ̈ܐ. ܗܡܙܡܢ عربي، ܗܐ؟ Okay. من زمان ما لاعب كنت. قالوا باللعب ماكو بالقانون offside اليوم. فاستغليت هاي النقطة. تفاهمت ويا داغلاس. قلت له: "العب لي long ball انت، انا راح اصير بال offside، الحكم ما يحسبها." فسويت الجولين عن طريقة غير قانونية. غير قانونية. غير قانونية. كنت أشوف داغلاس كان باسات حلوة كان بيراوغ لك. دائما داغلاس من كان هو شاب إلى أن هو، لأنه لاعب يلعب بدماغه قبل ما يلعب بال physical fitness ماله. Okay، ܐܪܐ، thank you very much. Thank you very much. ܡܝܩܪܐ ܘܠܬܪ ܥܙܝܙ، ܛܘܠ ܠܘܟ ܐܕܝܐ first half، ܡܘ ܚܝܠܘܟ ܐܬܝ ܦܣܐ ܣܘܕܢܐ ܛܘܠ ܐܬܝ ܘܣܪܓܘܢ ܓܒܪܝܠ، ܝܗܒ ܠܘܟ ܬܪܝ ܥܕܢܐ، ܐܝܢܐ ܠܐ ܡܨܝ ܠܘܟ ܢܝܬ ܡܚܝܢܐ ܓܘܠܐ، ܡܘ ܚܝܠܘܟ ܒܕܐܗܐ ܛܠܬܐ؟ ܒܠܐ ܬܟܠ، ܛܠܚ ܗܘܐ ܙܡܪܚ ܗܘܐ ܡܘܬܚܫܢ ܝܗܘܐ. ܐܬܝ ܘܣܪܓܘܢ ܘܕܓܠܣ ܛܘܠ ܐܕܝܐ ܠܐܟܐ ܒܚܙܝܐ، ܣܪܓܘܢ ܕܘܬ ܠܐܟܐ ܦܬܝ. ܐܩܠܬ̈ܐ ܡܪ ܠܐ ܝܗܘܐ ܕܚܪ، ܡܘ ܝܠܗ ܚܝܠܘܟܘܢ، ܐܝܟ ܕܚܙܝܐ ܕܓܠܣ ܛܘܠ ܡܢܘܟܘܢ. ܐܢܐ ܒܚܫܒܢ ܣܪܓܘܢ ܓܪܫ ܫܩܠܝ ܠܗ ܩܐ first team ܕwing ball، ܘܠܐ ܕܝܪܐ. ܒܕܘܙܘܬܐ ܚܕ ܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܐܕܝܘܡ ܝܘܡܐ ܛܘܠܚ football ܡܢ ܚܕ ܛܠܢܐ ܓܢܒܪܐ ܐܬܘܪܝܐ ܕܝܠܗ ܡܘܪܡܐ ܫܡܢ ܗܡܫܐ ܓܘ ܐܬܪܐ ܕܒܝܬ ܢܗܪܝܢ ܥܝܪܩ، ܝܠܗ ܡܝܩܪܐ ܕܓܠܣ ܥܙܝܙ. ܐܝܬܠܢ ܐܝܩܪܐ ܕܝܘܚ ܐܕܝܘܡ ܛܘܠܐ ܡܢ ܕܓܠܣ. ܕܓܠܣ، ܗܘܝܬ ܒܣܝܡܐ ܪܒܐ ܩܐ ܫܘܪܝ ܠܘܟ ܡܢܢ. ܒܣܝܡܐ ܣܪܓܘܢ، ܒܣܝܡܐ ܘܠܬܪ، ܒܣܝܡܐ ܟܠܘܟܘܢ. ܡܓܕ ܪܒܐ ܣܘܕܢܬܐ ܝܠܗ، ܐܢܫܐ ܒܬܟܪܐ ܝܠܗ ܥܕܢܗ، ܐܚܟܝ ܠܝܬ ܗܝ قابلية، ܗܝ fitness ܩܕ ܥܒܕ ܠܗ ܗܘ ܫܘܠܐ ܕܝܥܒܕ ܗܘܐ ܠܗ ܩܕܡܬܐ. ܐܝܢܐ ܡܢܕܪܫ ܟܠ شباب، ܝܥܢܝ ܥܒܕܐ ܝܢܐ واجب، ܒܚܫܒܢ ܟܠ spectators، جمهور ܝܠܗ ܡܒܣܘܡܐ ܝܠܗ ܒܛܘܠܝܬܐ. ܗܘܝܬ ܒܣܝܡܐ ܕܓܠܣ، ܒܚܙܚ ܠܘܟܘܢ second half. ܝܠܐ. ܓܘܠܬ ܒܩܛܥܐ ܝܠܗ ܓܐܟ، ܓܐܟ ܩܐ ܣܡܝܪ ܒܘܕܚ، ܐܗܐ ܝܠܗ ܪܘܡܝܠ، ܪܘܡܝܠ ܡܘܫܐ، ܪܘܡܝܠ ܡܘܫܐ ܡܢ ܡܪܬܢ، ܡܢ ܣܘܕܢܬܐ ܦܣ ܩܐ ܡܪܬܢ، ܘܡܪܬܢ ܩܕ ܓܘܬܐ ܒܚܨܐ، ܘܬܪܝ ܓܢܬ̈ܐ ܥܒܪܐ ܝܗܘܐ، ܪܘܡܝܠ، ܣܡܝ ܡܡܐ ܦܝܦܠܓܐ ܘܣܪܓܘܢ ܚܢܐ ܦܝܦܠܓܐ. ܐܝ ܝܠܗ ܪܘܡܝܠ، ܣܘܕܢܬܐ ܡܪܡܬܐ ܪܘܡܝܠ ܩܐ ܣܡܝ ܡܡܐ، ܘܣܡܝ ܡܡܐ ܒܝܗܒܐ ܝܠܗ ܓܘܬܐ، ܐܝܢܐ ܒܪܚܫܐ ܝܠܗ ܓܘܬܐ ܡܣܬܪܢܐ ܕܓܘܠܝ ܕwing ball. ܐܝ ܝܠܗ ܓܘܬܐ ܩܛܝܠܐ ܡܢܕܪܫ ܡܢ ܡܪܬܢ، ܡܪܬܢ ܝܘܚܢܐ ܒܩܛܥܐ ܝܠܗ ܩܐ ܪܘܡܝܠ، ܪܘܡܝܠ، ܪܘܡܝܠ ܡܚܝܐ ܝܠܗ، ܚܕܢܬܐ ܡܚܝܬܐ، ܐܘ، ܓܘܬܐ ܒpost ܒܕܝܪܐ ܝܠܗ، ܐܝ ܝܠܗ ܓܘܠܝ ܒܕܒܩܐ ܝܠܗ، ܚܝܐ ܕܓܘܠܝ، ܦܪܘܩܐ ܝܠܗ. ܓܘܠܝ، corner، ܡܚܝܬܐ ܕcorner. ܡܚܝܬܐ ܕcorner، ܐܗܐ ܝܠܗ ܡܪܬܢ ܝܘܚܢܐ ܒܬ ܡܚܝ ܠܗ ܓܘܬܐ. ܐܝܟ ܕܒܚܙܝܐ ܣܪܓܘܢ ܝܘܚܢܐ ܒܣܩܐ number 20، ܩܕ ܡܚܝ ܓܘܬܐ، ܫܘܬܐ ܓܘܬ ܠܗ، ܐܘ، ܚܪܒܐ، ܐܗܐ ܝܠܗ ܓܘܬܐ ܩܐ ܕܓܠܣ ܥܙܝܙ، ܛܠܢ ܪܫܝܐ. ܕܓܠܣ ܥܙܝܙ، beautiful pass، ܝܗܒܐ ܝܠܗ ܩܐ ܙܪܝܢ، ܙܪܝܢ number 11، ܐܪܚܐ ܡܢ ܟܢܕܐ، ܛܝܛܘܠܐ ܡܢ ܕܓܠܣ، ܡܫܢܐ ܓܘ منتخب عراق. ܕܓܠܣ، ܕܓܠܣ ܥܙܝܙ، ܙܪܝܢ، ܕܓܠܣ، ܕܓܠܣ، ܐܗܐ ܝܠܗ ܕܘܟܬܐ ܩܐ ܙܪܝܢ، ܙܪܝܢ ܩܐ ܓܐܟ، ܓܐܟ، ܓܐܟ ܬܘܡܐ. ܓܐܟ ܬܘܡܐ، ܚܝܐ ܣܘܕܢܬܐ ܦܣ ܩܐ ܐܪܐ ܘܕܒܚܙܝܐ ܕܓܠܣ ܗܕܝܐ ܒܣܩܐ ܝܠܗ ܓܒܐ ܕܟܦܠܐ. ܐܗܐ ܐܪܐ ܒܐܡܪܐ ܠܗ، ܚܝܐ ܕܝܗܒܐ ܕܘܟܬܐ ܩܐ ܕܓܠܣ. ܕܓܠܣ ܡܢ ܣܪܓܘܢ ܓܒܪܝܠ. ܕܓܠܣ ܡܢ ܣܪܓܘܢ ܓܒܪܝܠ. ܕܓܠܣ ܥܙܝܙ، ܣܘܕܢܬܐ ܦܣ ܝܗܒܐ ܝܠܗ ܩܐ ܓܐܟ. ܓܐܟ، ܓܐܟ ܒܝܗܒܐ ܝܠܗ ܓܘܬܐ، ܒܐܡܪ ܩܕ ܘܠܝܢ ܚܫܠܗ ܕܘܟܬܐ ܒܪܐ. ܚܝܐ ܓܐܟ. ܓܐܟ ܡܢܕܪܫ ܦܣ ܩܐ ܣܪܓܘܢ ܝܘܚܢܐ. ܣܪܓܘܢ ܝܘܚܢܐ. ܣܪܓܘܢ ܝܘܚܢܐ، ܚܝܐ ܕܪܝܡܘܢ ܩܛܝܥܐ ܝܠܗ. ܪܝܡܘܢ، ܪܝܡܘܢ. ܪܝܡܘܢ ܒܣܩܐ ܒܝܗ، ܪܝܡܘܢ ܒܒܐ. ܪܝܡܘܢ ܒܒܐ، ܝܠܗ ܓܘܬܐ ܩܐ ܣܪܓܘܢ، ܚܪܒܣܬܐ. ܚܪܒܣܬܐ ܡܢ ܡܪܬܢ، ܚܪܒܣܬܐ ܡܢ ܫܘܐ. ܚܪܒܣܬܐ ܡܢ ܫܘܐ. ܚܫܒܢ referee ܡܫܪܘܩܐ ܝܠܗ، ܘܚܙܚ ܡܐܝ ܡܚܝ ܠܗ. ܡܢ ܕܓܠܣ ܡܚܝ ܠܗ. Penalty، ܒܚܫܒܢ ܡܚܝ ܠܗ ܕܓܠܣ ܥܙܝܙ. ܕܓܠܣ ܥܙܝܙ ܒܬ ܡܚܐ ܓܘܬܐ. ܕܓܠܣ ܥܙܝܙ ܡܚܐ ܓܘܬܐ، ܕܓܠܣ ܥܙܝܙ. ܕܓܠܣ ܥܙܝܙ، ܕܘܠܗ ܠܐܟܐ ܟܠܝܐ، ܐܝ ܝܠܗ ܦܪܣܬ ܩܐ ܕܓܠܣ، ܩܕ ܡܚܐ ܓܘܬܐ ܩܐ ܡܣܬܪܢܐ ܕܓܘܠܟܝ ܢܝܢܘܣ. ܕܓܠܣ ܥܙܝܙ، ܕܓܠܣ ܥܙܝܙ penalty. ܐܘ، ܣܘܕܢܬܐ ܕܚܕܐ، ܕܓܠܣ ܥܙܝܙ ܡܚܝܐ ܠܗ. ܡܝܠܗ. ܣܘܕܢܬܐ، ܛܘܠܬܐ ܚܙܐ ܠܘܟܘܢ ܕܓܠܣ ܡܢ ܟܠܝܬܐ، ܡܚܝܬܐ ܕܓܘܬܐ penalty، ܚܦܝܬܐ ܘܐܚܟܝ ܡܢ ܓܘܬܐ ܡܚܝܐ ܠܗ ܓܘ ܓܪܕܐ ܥܠܠ، ܡܣܬܪܢܐ ܢܝܢܘܣ ܗܪ ܠܐ ܓܘܓ ܠܗ ܡܢ ܕܘܟܬܐ. ܐܟܐ ܓܘܠ ܣܘܕܢܐ ܦܐܫ ܕܟܪܐ ܒܫܢ̈ܐ ܩܬܢ، ܕܓܠܣ ܥܙܝܙ ܕܓܘܠ ܠܗ ܓܘܠ. ܣܘܕܢܬܐ ܓܘܠ ܗܘܐ ܠܗ ܩܐ ܕܓܠܣ ܥܙܝܙ ܡܚܝܐ ܠܗ ܡܪܝܫܐ. ܛܠܬܐ ܝܠܗ 3 ܒ2، ܗܕܝ ܒܚܙܝܐ ܝܬܘܢ. ܐܗܐ ܝܠܗ team ܕܕܓܠܣ ܥܙܝܙ ܒܚܙܝܐ ܩܪܡܐ ܝܠܗ ܗܠ ܐܕܝܐ 3 ܒ2. ܦܐ ܣܘܕܢܬܐ ܩܐ ܐܪܐ ܒ7، 7 ܩܐ ܕܓܠܣ. ܕܓܠܣ، ܕܓܠܣ ܩܐ ܙܪܝܢ. ܙܪܝܢ. ܙܪܝܢ number 11، ܐܪܚܐ ܡܢ ܟܢܕܐ، ܐܬܝ ܠܗ ܛܘܠܐ، ܫܢ̈ܐ ܦܐܘܢ. ܐܗܐ ܝܠܗ ܐܪܐ، ܐܪܐ ܛܘܠܐ ܩܐ منتخب عراق ܦܐܘܢ. ܣܘܕܢܬܐ pass ܩܐ ܣܪܓܘܢ، ܐܝܢܐ ܩܛܝܥ ܠܗ ܓܘܬܐ ܡܢ ܣܪܓܘܢ ܝܘܚܢܐ. ܣܪܓܘܢ ܝܘܚܢܐ. ܣܪܓܘܢ ܝܘܚܢܐ، ܩܛܝܥ ܠܗ ܓܘܬܐ ܡܢ ܓܪܓܝܣ. ܕܓܠܣ ܥܙܝܙ. ܒܚܝܐ ܠܗ ܓܘܬܐ ܣܘܕܢܬܐ. ܓܘܬܐ ܩܛܝܥ ܠܗ، ܚܝܬ ܣܡ ܒܘܕܚ، ܣܡ ܒܘܕܚ ܩܐ ܙܪܝܢ. ܙܪܝܢ، ܝܗܒܠܗ ܓܘܬܐ ܩܐ ܡܪ ܐܣܪ ܐܠܒܪܬ. ܩܛܝܥ ܠܗ ܓܣܝ. ܓܣܝ ܩܐ ܪܝܡܘܢ. ܪܝܡܘܢ، ܣܘܕܢܬܐ ܝܗܒܠܗ ܓܘܬܐ ܩܐ ܓܐܟ. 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 ܡܪܩܘܕܐ ܝܠܗ ܓܐܟ. ܓܐܟ ܡܪܡܐ ܪܝܫܐ ܓܐܟ. ܓܐܟ ܝܗܒܠܗ ܓܘܬܐ. ܣܡܝ، ܣܡܝ ܒܘܕܚ. ܡܫܘܪܐ ܓܘܬܐ ܩܐ ܕܓܠܣ ܚܕ ܒܢܘܫܐ. ܚܝܬ ܩܐ ܐܪܐ. ܐܪܐ ܕܘܠܐܟܐ. ܐܪܐ ܕܘܠ ܕܓܠܣ، ܐܪܐ ܕܓܠܣ. ܐܪܐ ܡܪܘܡܐ ܝܠܗ ܓܘܬܐ. ܓܘܬܐ ܩܐ ܙܪܝܢ. 11 ܡܚܝܐ ܠܗ ܙܪܝܢ ܩܡ ܬܪܥܐ. ܦܪ̈ܓܢܐ ܡܘܚܒ̈ܐ، ܒܚܙܝܐ ܝܬܘܢ ܩܕ ܐܚܢܢ ܚܫܝܚܐ ܕܓܠܣ ܥܙܝܙ ܒܬ ܛܘܠ ܐܚܟܝ 10 دقيقة، ܐܝܢܐ ܡܒܝܘܢܐ ܒܬ ܛܘܠ ܠܗ ܟܠܗ ܐܗܐ game. ܗܠܐ ܐܝܬ ܠܗ ܡܨܝܬܐ ܩܕ ܡܨܐ ܛܘܠ، ܘܕܘܠܗ ܗܕܝܐ. ܕܘܠܗ ܛܘܠܐ ܟܠܗ game، ܘܒܚܙܝܐ ܝܬܘܢ ܗܠ ܗܕܝܐ second half ܝܠܗ ܕܓܠܣ ܥܙܝܙ ܕܘܠܗ ܛܘܠܐ، ܘܗܠ ܗܕܝܐ ܐܝܬ ܠܗ، ܠܐ ܝܠܗ ܟܝܚܐ ܡܒܝܘܢܐ، ܘܝܠܗ ܚܕ ܓܘܠ ܐܘܢ. ܓܘܬܐ ܡܚܝܬܐ. ܣܡܝܪ ܒܘܕܚ ܡܚܝܐ ܠܗ ܩܐ ܓܣܝ. ܓܣܝ ܙܝܐ. ܓܣܝ ܙܝܐ. ܓܣܝ ܙܝܐ، ܒܝܗܒܠܗ ܓܘܬܐ. ܓܘܠܝܬ. ܓܘܠܝܬ. ܓܘܬܐ ܡܪܡܐ ܠܗ ܚܠܢܬܐ ܩܐ ܣܡܝ ܡܡܐ. ܐܘܢ ܚܕ ܒܢܘܫܐ ܡܢ ܓܘܠܝ. ܘܡܪܬܝܢ، ܡܪܬܝܢ ܡܢ ܓܘܠܝ، ܚܝܬ ܓܘܠܝ. ܓܘܠܝ ܦܪܩܐ ܠܗ ܓܘܬܐ، ܝܗܒܐ ܠܗ ܩܐ ܕܓܠܣ. ܕܓܠܣ ܥܙܝܙ، ܒܪܚܫܐ ܝܠܗ ܕܓܠܣ. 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 ܩܐ ܙܪܝܢ. ܙܪܝܢ. ܙܪܝܢ ܩܐ ܘܠܬܪ. ܫܪܬܐ ܝܠܗ ܓܘܬܐ ܡܢ ܘܠܬܪ. ܓܘܠܝܬ. ܓܘܠܝܬ ܩܐ ܡܪܬܝܢ. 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 ܡܪܬܝܢ ܝܘܚܢܐ. ܡܪܬܝܢ. ܡܪܬܝܢ. ܐܘ، pass ܚܠܛܐ ܐܬܐ ܠܗ. ܓܝܩܐ ܠܗ ܪܡܢ. ܪܡܢ. ܪܡܢ ܩܐ ܓܐܟ. ܓܐܟ. ܚܝܐ ܓܐܟ. ܛܘܠܬܐ ܗܠ ܐܕܝܐ ܐܝܬ ܠܗ ܓܐܟ ܣܘܕܢܬܐ. ܗܐ ܢܝܢܘܣ. ܝܠܗ ܓܘܬܐ ܩܐ. ܐܘ، ܣܘܕܢܬܐ ܓܘܬܐ ܩܐ ܣܪܓܘܢ. ܣܪܓܘܢ ܓܒܪܝܠ ܡܢ ܐܪܐ. ܐܪܐ ܩܐ ܣܪܓܘܢ ܡܢܕܪܫ. ܣܪܓܘܢ. ܣܪܓܘܢ! ܓܘܠ ܠܗ ܣܪܓܘܢ ܓܒܪܝܠ. ܣܪܓܘܢ ܓܒܪܝܠ ܓܘܠ ܠܗ. ܓܘܠ ܕܐܪܒܥܐ. ܓܘܠ ܕܐܪܒܥܐ. ܓܘܠ ܕܐܪܒܥܐ ܣܪܓܘܢ ܓܒܪܝܠ. ܓܘܠ ܠܗ ܣܪܓܘܢ ܓܒܪܝܠ، ܐܘܦ ܓܘܠ ܕܐܪܒܥܐ ܡܢ team ܣܡܘܩܐ، 4-2. 4-2. 5 more minutes. ܚܕ penalty، ܫܘ ܓܘܠ ܠܗ. ܚܕ penalty. ܗܝ ܝܠܗ ܓܘܬܐ. ܕܓܠܣ. ܕܓܠܣ ܥܙܝܙ، number 6، ܚܝܬ ܩܐ ܙܪܝܢ، ܙܪܝܢ، ܛܘܠܐ ܝܠܗ، ܥܝܪܩ ܘܦܐܘܢ، ܐܝܟ ܕܡܘܕܟܪܢ ܐܪܚܐ ܡܢ ܟܢܕܐ، ܘܐܗܐ ܝܠܗ ܓܘܬܐ ܣܪܓܘܢ ܩܐ ܓܐܟ. ܩܐ ܕܓܠܣ ܡܢܕܪܫ، ܕܓܠܣ، ܕܓܠܣ ܕܘܠܗ ܠܐܟܐ، ܕܓܠܣ ܡܪܩܘܕܐ ܝܠܗ، ܕܓܠܣ ܝܗܒܠܗ ܓܘܬܐ ܚܝܬ ܩܐ ܘܠܬܪ، ܦܝܫܐ ܘܠܬܪ ܓܘܠ، ܐܘܦ ܘܠܬܪ. ܡܒܝܘܢܐ ܬܠܐ ܐܗܐ ܓܘܬܐ، ܚܙܐ ܠܘܟܘܢ ܕܓܠܣ ܓܘܠ، ܣܪܓܘܢ ܓܒܪ ܓܘܠ، ܐܘܦ ܘܠܬܪ ܒܥܝܚ ܓܘܠ ܗܘܐ. ܐܝܢܐ ܟܠ ܕܐܟܝ ܕܗܘܝܐ، ܒܠܟܐ ܐܝܬ ܠܗ ܗܠ ܥܕܢܐ. ܐܗܐ ܓܘܫܬܐ ܝܠܗ ܡܢ ܓܐܟ، ܓܐܟ، ܓܐܟ ܡܢ ܓܘܠܝܬ، ܓܘܠܝܬ ܡܓܘܓܐ ܝܠܗ ܓܘܬܐ. ܓܘܠܝܬ، ܓܘܬܐ ܩܐ ܪܘܡܝܠ، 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 ܪܘܡܝܠ ܡܢ ܪܡܢ، ܪܡܢ ܩܐ ܕܓܠܣ. ܪܡܬܐ ܓܘܬܐ ܩܐ ܣܪܓܘܢ، ܣܪܓܘܢ، ܓܘܠܝܬ. ܡܪܬܢ، ܡܪܬܢ، ܓܘܬܐ ܩܐ ܓܘܠܝܬ، ܓܘܠܝܬ، ܪܡܬܐ ܓܘܬܐ ܩܐ ܪܘܡܝܠ، ܪܘܡܝܠ، ܪܘܡܝܠ ܩܐ ܐܕܘܪ، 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 ܐܕܘܪ ܪܘܡܝܠ، ܪܘܡܝܠ، ܚܝܬ، ܣܡܝ ܡܡܐ، ܚܝܬ ܓܘܠܟܝ ܪܫܝܐ، ܦܪܫܐ ܠܗ ܓܘܠܟܝ ܪܫܝܐ، ܩܐ ܕܓܠܣ. ܕܓܠܣ ܥܙܝܙ ܒܚܙܝܐ ܝܬܘܢ ܕܐܟܝ ܝܠܗ ܒܫܩܠܐ ܓܘܬܐ ܘܫܩܠܐ position ܕܝܗ، ܐܝܟܐ ܕܟܠܐ. ܕܓܠܣ ܥܙܝܙ ܩܐ ܙܪܝܢ. ܙܪܝܢ number 11، ܡܚܝܐ ܠܗ ܓܘܬܐ، ܚܕܟܐ ܢܝܚܐ ܚܫ ܠܗ ܩܐ ܐܪܥܐ، ܩܛܝܐ ܠܗ ܓܝ. ܓܝ، ܡܓܘܓܐ ܓܘܬܐ ܩܐ ܣܪܓܘܢ ܝܘܚܢܢ، ܘܩܛܝܐ ܠܗ ܓܘܬܐ ܡܣܡ ܒܘܕܚ، ܡܢܕܪܫ ܕܪܐ ܩܐ ܓܝ. ܓܝ. ܓܝ، ܚܝܬ ܓܘܬܐ ܩܐ ܣܪܓܘܢ ܝܘܚܢܢ، ܣܪܓܘܢ ܩܐ ܫܘܒܝ. ܫܘܒܐ ܡܚܝܐ ܠܗ ܓܘܬܐ، ܡܫܚܠܦܐ ܠܗ ܓܒܐ ܕܟܦܠܐ ܩܐ ܓܘܠܝܬ. ܓܘܠܝܬ، ܚܝܬ ܓܘܠܝܬ ܡܓܘܓܐ ܓܘܬܐ ܒܦܠܓܐ ܩܐ ܣܡܝܪ ܒܘܕܚ. ܐܗܐ ܓܘܬܐ ܡܓܘܫܬܐ ܡܢ ܡܪܬܢ، ܡܪܬܢ ܡܢ ܕܓܠܣ، ܡܪܬܢ ܡܢ ܕܓܠܣ، ܕܓܠܣ، ܚܝܬ ܣܘܕܢܬܐ ܓܘܬܐ ܩܐ ܐܕܘܪ، ܩܐ ܐܕܘܪ، ܠܐ ܡܨܝ ܠܗ ܡܝܐ ܠܗ ܐܕܘܪ، ܡܝܐ ܒܓܘܠ، ܠܐ ܡܨܝ ܠܗ. ܐܗܐ ܕܘܟܬܐ ܩܐ ܕܓܠܣ، ܒܚܙܝܐ ܝܬܘܢ ܕܓܠܣ ܒܕܝܪܐ ܝܠܗ، ܛܘܠܐ ܝܠܗ defense، ܛܘܠܐ ܝܠܗ midfielder، ܡܛܐ ܠܗ ܗܠ forward، ܗܠܐ ܐܝܬ ܠܗ ܐܝ ܡܨܝܬܐ ܕܝܠܗ ܛܘܠܐ ܕܓܠܣ. ܐܗܐ ܝܠܗ ܣܡ ܒܘܕܚ، ܣܡ ܒܘܕܚ ܩܐ ܣܪܓܘܢ ܓܒܪܝܠ، ܣܪܓܘܢ ܓܒܪܝܠ، ܣܪܓܘܢ ܓܒܪܝܠ ܐܝܬ ܠܗ ܦܝܫܐ ܚܝܠܐ ܓܘ ܐܩܠܐ، ܣܪܓܘܢ ܒܥܐ ܡܪܩܕ، ܣܪܓܘܢ ܒܥܐ ܡܪܩܕ، ܐܘܢ ܘܓܪܣܝ، ܡܕܪܐ ܠܗ ܓܘܬܐ، ܩܛܝܐ ܠܗ ܓܘܬܐ ܡܢ ܣܡܝܪ ܒܘܕܚ، ܣܡܝܪ ܒܘܕܚ ܩܐ ܓܘܠܝܬ، ܓܘܠܝܬ، ܓܘܠܝܬ ܩܐ ܪܘܡܝܠ، ܪܘܡܝܠ ܒܡܓܘܓ ܓܘܬܐ ܪܘܡܝܠ، ܚܝܬ ܪܘܡܝܠ، penalty، penalty، penalty ܪܡܢ، ܘܝܕܐ ܠܗ. Penalty ܝܠܗ ܓܪܫܬܐ ܡܢ ܪܡܢ ܩܐ ܣܡܝ ܡܡܐ، ܩܡ ܓܪܫܬܐ، ܐܝ ܝܠܗ ܡܚܝܬܐ ܕpenalty. ܐܝ ܝܠܗ ܡܚܝܬܐ ܕpenalty. ܐܝ ܝܠܗ ܡܚܝܬܐ ܕpenalty، ܒܚܙܝܐ ܝܬܘܢ referee ܒܕܪܫܐ ܝܠܗ ܡܢ ܪܡܢ. ܪܡܢ، ܪܡܢ ܒܕܪܫܐ ܡܢ referee. Ref، ܪܡܢ ܒܕܪܫܐ ܝܠܗ، ܠܐܟܐ ܦܠܛܐ ܝܠܗ ܪܡܢ ܡܢ team. ܝܠܗ penalty. ܪܡܢ ܦܠܛ ܠܗ، ܚܙܝܐ ܝܬܘܢ ܝܠܗ penalty. ܚܙܚ penalty ܡܢܝ ܡܚܝ ܠܗ penalty. ܗܝ ܡܚܝܬܐ penalty. ܐܕܘܪ. ܓܘܬܐ ܡܚܝ ܠܗ ܚܝܠܢܬܐ ܐܕܘܪ، ܐܚܬ ܠܐ ܬܡܘܗܐ، ܠܐ ܥܒܝܪܐ ܠܗ ܓܘܬܐ. ܗܝ ܡܚܝܬܐ ܓܘܬܐ. ܐܝ ܝܠܗ ܓܘܬܐ ܕܓܠܣ ܩܐ ܘܠܬܪ. ܘܠܬܪ، ܚܝܐ، ܣܘܕܢܬܐ pass ܘܠܬܪ ܩܐ ܕܓܠܣ، ܘܠܬܪ ܐܙܠ ܙܡܪܢ ܩܐ ܕܓܠܣ، ܕܓܠܣ ܘܓܝܐ ܝܠܗ، ܕܓܠܣ ܘܓܝܐ ܝܠܗ، ܕܓܠܣ ܒܥܒܪܐ ܝܠܗ، ܐܝܢܐ ܩܛܝܐ ܠܗ ܓܘܬܐ ܒܝܕ ܫܘܒܐ. ܫܘܒܐ ܩܛܝܐ ܠܗ ܓܘܬܐ، ܗܝ ܝܠܗ ܕܘܠܗ ܩܐ ܓܝ، ܡܢܕܪܫ ܩܪܐ ܠܗ ܓܝ، ܡܓܘܓܐ ܓܘܬܐ ܩܐ ܣܪܓܘܢ. ܣܪܓܘܢ، ܣܪܓܘܢ ܩܐ ܡܪܬܢ، ܣܪܓܘܢ ܒܝܠܗ ܒܝܠ ܙܪܝܢ، ܙܪܝܢ، ܒܩܛܥܐ ܠܗ ܓܘܬܐ ܙܪܝܢ، ܙܪܝܢ، ܒܩܛܥܐ ܠܗ ܓܘܬܐ ܩܐ ܦܪܝܕܝ. ܗܝ referee. ܡܘ ܝܠܗ ܚܝܐ referee؟ ܦܝܫܐ ܝܠܗ ܛܪܝܕܐ ܡܢ ساحة، make sure، ܓܘ ساحة ܕܠܐ ܦܐܫ. ܪܡܢ، ܐܟܐ ܕܘܠܗ security ܠܐܟܐ ܦܠܛܝ ܠܗ ܩܐ ܪܡܢ. ܩܡ ܦܠܛܝ ܪܡܢ، ܫܩܠ ܠܗ red card. ܪܡܢ ܐܘܫܥܢܐ ܫܩܠ ܠܗ red card ܘܫܩܠ ܠܗ 2 minutes، ܩܡ ܦܠܛܝ ܠܗ ܕܝܗ. ܐܝ ܚܙܚ ܨܠܝ ܠܗ ܓܘܬܐ. Okay. Referee ܡܪܐ ܓܪܓ ܪܡܢ ܠܐ ܥܒܪ الfield، ܐܕܝ ܦܠܛܐ ܓܘܬܐ ܩܐ ܓܘܠܝܬ. ܓܘܠܝܬ، ܓܘܠܝܬ ܡܢ ܪܝܡܘܢ، ܘܩܛܥܐ ܠܗ ܓܘܬܐ ܡܢ ܪܝܡܘܢ. ܪܝܡܘܢ ܚܝܬ، ܪܝܡܘܢ ܩܐ ܙܪܝܢ. ܙܪܝܢ، ܙܪܝܢ ܩܐ ܐܪܐ. ܐܪܐ، ܐܪܐ ܡܢ ܫܘܒܐ، ܫܘܒܐ ܒܩܛܥܐ ܝܠܗ. ܫܘܒܐ، ܝܠܗ ܩܐ ܣܡܝܪ ܒܘܕܚ. ܣܡܝܪ ܒܘܕܚ. ܣܡܝܪ ܒܘܕܚ. ܝܗܒܠ pass ܣܡܝܪ ܒܘܕܚ ܒܡܡܫܐ. ܣܡܝܪ ܡܘܕܚ. ܐܘ، ܣܡܝܪ ܡܫܩܠܐ ܠܗ ܩܐ ܣܪܓܘܢ. ܣܡܝܪ ܒܚܠܛܐ ܝܗܘܐ ܦܣ ܩܐ ܣܪܓܘܢ ܓܒܪܝܠ. ܣܪܓܘܢ ܓܒܪܝܠ. ܣܪܓܘܢ ܓܒܪܝܠ، ܒܥܝ ܡܫܫ ܓܘܬܐ، ܡܪܩܘܕܐ ܣܪܓܘܢ ܓܒܪܝܠ، ܚܕ ܓܘܬܐ، ܐܘ، ܚܫܬܐ ܩܡ ܬܪܥܐ. ܣܪܓܘܢ ܓܒܪܝܠ ܡܝܐ ܠܗ ܓܘܠ، ܘܒܚܝܐ ܠܗ ܓܘܬܐ ܩܡ ܬܪܥܐ. ܣܪܓܘܢ ܓܒܪܝܠ ܡܚܐ ܓܘܬܐ ܡܫܘܫ ܝܠܗ ܗܐ. ܗܝ ܝܠܗ ܓܝ، ܓܝ، ܣܘܕܢܬܐ ܦܣ ܝܗܒܠܗ ܩܐ ܕܘܝܕ. ܕܘܝܕ، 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 ܣܘܕܢܬܐ ܦܣ ܩܐ ܣܡܝ ܡܡܐ ܓܘܠܝ. ܣܡܝ ܡܡܐ، ܐܘ، ܣܘܕܢܬܐ ܟܠܐ، ܚܝܬ. Beautiful goal ܡܢ ܕܘܝܕ، ܦܣ ܣܘܕܢܬܐ، captain Wing Ball ܝܠܗ ܒܫܢ̈ܐ. ܣܘܕܢܬܐ ܗܘܐ ܠܗ ܡܢ ܕܘܝܕ، ܓܘܠ ܡܘܪܘ 3 ܒ2، 4 ܒ3 ܝܠܗ ܗܕܝܐ، ܛܠܬܐ. Okay. ܚܙܐ ܠܘܟܘܢ، ܐܗܐ 4 ܒ3، ܐܗܐ ܛܘܠܬܐ. ܣܘܕܢܬܐ ܡܓܓܠܐ ܓܘܬܐ. ܐܗܐ ܝܠܗ ܛܘܠܬܐ ܦܪܩܐ ܝܠܗ ܗܕܝܐ. ܘܚܙܝܐ ܝܬܘܢ 4 ܒ3. ܩܪܡܐ ܝܠܗ team ܕ Wing Ball، ܬܚܬ ܡܣܡܘܩܐ ܕܝܠܗ ܕܓܠܣ. ܓܡܥܡܘܢ ܬܡܘܗܐ ܝܠ̈ܐ ܕܝܢ. 4 3. ܐܚܬܘܢ 4. Team ܙܡܪ̈ܐ ܘteam ܕܓܠܣ ܩܪܡ ܠܗܘܢ 4 ܒ3. ܘܐܗܐ ܝܠܗ ܣܪܓܘܢ ܥܒܕܝܫܘܥ، ܚܕ ܡܢ ܥܒܘܕ̈ܐ ܕܦܪܣܬ ܐܬܘܪܝܬܐ ܒܬܝܪܘ، ܐܕܝܘܡ ܛܘܠ ܠܗ، ܐܬܝ ܛܘܠܐ ܩܐ Wing Ball، ܘܡܘܕܝ ܝܠܗ ܚܝܠܟ ܣܪܓܘܢ ܒܕܐܗܐ ܛܠܬܐ؟ ܚܕ ܝܘܡܐ ܪܒܐ ܫܦܝܪܐ ܝܠܗ، ܝܘܡܐ ܫܡܫܢܐ ܡܓܕ، ܥܠܡܐ ܕܝܢ ܟܦ ܡܚܝܐ ܝܢܐ، ܝܠܗ ܚܕ ܝܘܡܐ تاريخيܐ ܡܓܕ ܓܘ ܚܝܘܬܐ ܕܐܬܘܪ̈ܝܐ ܕܝܢ ܠܐܟܐ Winged Ball، 34 ܫܢ̈ܐ ܣܪܓܘܢ ܓܒܪܝܠ، ܕܓܠܣ ܥܙܝܙ، ܙܪܐ، ܐܪܐ ܗܡܒܪܣܘܢ ܘܫܪܟܐ ܛܠܢ̈ܐ ܐܚܪ̈ܢܐ ܫܘܬܪܟܐ ܝܢܐ، ܘܛܠ ܠܗܘܢ ܟܠܗܘܢ ܒܚܕܘܬܐ ܡܓܕ. ܚܙܐ ܠܘܟܘܢ skills ܕܚܕ ܛܠܢܐ professional ܒܪܘܢܐ ܕܐܘܡܬܢ ܐܬܘܪܝܬܐ، ܕܓܠܣ ܥܙܝܙ. ܐܢܝ ܝܢܐ ܟܠܗ ܓܪܝܫܐ ܒܠܘܩܛܐ ܕكاميرا ܕܦܪܣܬ ܐܬܘܪܝܬܐ ܒܬܒܝܠ. ܠܐܟܐ ܓܘ ܕܐܗܐ ܚܩܠܐ ܕNiles North High School، ܐܗܐ ܚܩܠܐ ܫܦܝܪܐ، ܕܡܓܕ ܛܘܠ ܠܗܘܢ ܟܠ ܝܠ̈ܐ ܕܝܢ، ܓܘܠ̈ܐ ܫܦܝܪ̈ܐ، ܣܡܘܩܐ ܚܘܪܐ، ܒܝܕܟܐ ܥܠܝܗܝ ܒܝܕܟܐ ܕܐܬܘܪ، ܥܠܡܐ ܐܬܐ ܠܗ ܘܣܢܕ ܠܗ، ܚܕ ܝܘܡܐ ܫܦܝܪܐ ܫܡܫܢܐ، ܚܕ ܕܪܝܐ ܕܐܢܫ̈ܐ، ܐܝܢܐ ܬܝܐ ܡܓܪܘܫܟ ܠܗ ܡܢ ܕܓܠܣ ܥܙܝܙ، ܩܐ ܚܕ ܕܟܪܐ ܫܦܝܪܐ. ܐܚܘܢܝ ܕܓܠܣ، ܚܕܟܐ ܢܘܗܪܐ، ܡܓܕ، ܡܓܕ، ܐܢܐ skills ܕܝܘܟ ܫܦܝܪܐ ܗܠ ܐܕܝܐ ܡܕܟܪܝ ܠܢ ܕܐܢܝ ܝܘܡܢ̈ܐ، ܛܠܬܘܢ ܡܢ آلات الشرطة، ܗܩܝ ܠܢ ܡܢ ܕܐܢܐ ܛܠܢ̈ܐ ܕܗܕܝܐ ܛܘܠ ܠܗܘܢ ܘܡܢܘܟ. ܗܡ ܪܒܐ ܡܢ ܛܠܢ̈ܐ ܐܝܬ ܗܘܐ ܠܗܘܢ style ܪܒܐ ܣܘܕܢܐ. ܡܢ technique ܕܝܗ ܪܒܐ ܨܦܝܝ ܗܘܐ، ܐܘܦ ܣܢܐ ܦܙܝܐ ܨܦܝܝ ܗܘܐ. ولو ܐܢܝ ܥܒܝܪܐ ܝܢܐ ܒܫܢ̈ܐ ܡܚܕܝ. ܐܝܢܐ ܒܚܫܒܢ ܓܘܪܒ ܠܢ ܡܚܙܝܐ ܚܕ ܡܢܕܝ، ولو ܠܐ ܝܠܗ ܥܬܝܩܐ، ܚܕܬܐ ܝܠܗ، ܥܠ ܕܗܘ ܫܢ̈ܐ ܕܝܢܐ ܒܝܢ ܐܚܢܢ شباب. ܒܚܫܒܢ جمهور ܕܐ ܡܘܒܣܡ ܠܗ ܕܐܢܐ فنيات ܘpasses ܘshooting ܕܗܘܐ ܠܗܘܢ ܓܘ ܕܐܝܐ ܛܘܠܬܐ. ܪܒܐ ܣܘܕܢܬܐ، ܫܙ ܕܝܘܟ ܫܦܝܪܐ ܝܗܘܐ، penalty ܕܝܘܟ ܒܘܩܬܐ ܝܗܘܐ، ܚܕ legend، yeah، ܦܓܪ. ܢܝܢܘܣ ܠܐ ܚܙܝܐ ܠܗ، ܟܘܬ ܡܚܝܐ ܠܗ ܡܫ ܢܝܢܘܣ. Penalty shot. ܟܡܐ ܝܬ ܥܒܕܐ practice ܠܕܗܝ penalty shot؟ Penalties ܝܕܥܬܘܢ ܐܚܢܢ ܪܒܐ ܨܦܝܝ ܩܕ ܐܢܐ ܡܚܢ ܗܘܐ fouls ܘpenalties. ܝܥܢܝ اختصاص ܕܝܝ ضربات الجزاء وضربات حرة مباشرة وغير مباشرة. ܦܠܐ ܝܗܘܐ لازم ܩܕ ܥܒܕܢ practice ܩܕ ܡܚܢ ܗܘܐ penalty. ولو penalty ܕܝܝ ܠܐ ܝܗܘܐ ܪܒܐ ܨܦܝܝ. ܣܒܒ ܡܚܝܐ ܠܝ ܦܝܦܐ ܓܘܬܐ، ܐܢܐ ܚܫܒ ܠܝ ܚܙܐ ܠܝ ܚܕ ܓܒܐ، ܡܚܝܐ ܒܥܝܢ ܡܚܢ ܗܘܐ ܚܕ ܓܒܐ ܐܚܪܢܐ. ܐܝܢܐ ܠܐ ܚܫ ܠܗ ܠܕܝܫܐ ܕܐܢܐ ܒܥܝܢ ܗܘܐ. ܣܒܒ ܫܢ̈ܐ ܒܚܫܒܢ ܡܥܒܕܢ ܗܕܟ. Opposition ܡܘܕܝ ܛܘܠ ܠܘܟ ܐܕܝܘܡ؟ ܒܚܫܒܢ ܟܠ ܕܘܫܬܐ ܛܘܠ ܠܝ. ܟܠ ܕܘܫܬܐ ܛܘܠ ܠܘܟ، ܚܝܬ ܒܣܡܐ ܓܢܘܟ. ܦܓܪ. ܐܕܝܘܡ ܐܡܝܪܚ ܩܐ ܕܓܠܣ ܩܕ ܡܨܝ ܛܘܠ ܠܘܟ 10 دقيقة ܐܚܟܝ، ܐܝܢܐ ܐܢܬ ܛܘܠ ܠܘܟ 25 دقيقة ܒ25 دقيقة. ܕܐܟܝ ܝܬ ܒܪܓܫܐ ܒܝ ܟܫܝܚܐ ܝܬ ܗܘܐ ܝܢ ܠܐ؟ ܝܢ ܐܗܐ ܚܘܒܐ ܕܥܠܡܐ ܕܐܬܐ ܠܟ ܡܨܝ ܠܘܟ ܡܟܡܠ ܠܘܟ؟ ܒܚܫܒܢ ܗܝܪ ܟܠܗ ܡܢ ܐܠܗܐ ܝܠܗ، ܝܥܢܝ ܒܚܫܒܢ ܗܠܐ ܡܢܕܪܫ ܡܨܢ ܛܥܢܢ. ܗܠܐ ܡܨܢ ܛܥܢܢ، ܗܐ. ܝܥܢܝ الحمد لله ܐܝܟ ܕܐܡܪܝ. ܡܘܒܣܡ ܠܢ. ܙܘܙܘܬܐ ܡܘܒܣܡ ܠܢ. ܛܘܠܬܐ ܣܘܕܢܬܐ ܝܗܘܐ. ܐܝܬ ܩܡ ܡܢܢ ܕܡܢܕܪܫ ܪܒܐ ܣܘܕܢܬܐ ܝܗܘܐ. ܝܥܢܝ شباب ܠܐ ܩܨܪܘܢ ܒܚܫܒܢ. ܗܘ ܡܢܕܝ ܕܐܝܬ ܗܘܐ ܠܗܘܢ ܒܥܐ ܠܗܘܢ ܝܗܒܝ ܒܘܫ ܙܘܕܐ، ܐܚܟܝ ܐܚܪܢܐ العمر حدود، ܐܝܟ ܕܐܡܪܝ. ܦܐ ܟܠܢ ܛܘܠܢ ܥܠ ܕܗܝ قابلية ܕܐܚܢܢ ܕܐܝܬܠܢ. ܕܓܠܣ، ܗܝ ܒܣܝܡܐ ܪܒܐ ܕܫܘܪܟ ܠܘܟ ܡܢ ܕܐܢܐ ܛܠܢ̈ܐ ܒܫܢ̈ܐ. ܡܓܕ ܚܙܝܘܟ ܩܬܝ ܛܘܠܬ ܩܐ منتخب عراق، ܚܙܝܘܟ ܡܢ ܒܠܝܟ، ܠܐ ܚܙܝܘܟ ܓܘ ܐܬܪܐ، ܐܝܢܐ ܓܘ ܛܠܢܐ ܕܝܠܗ ܛܘܠܐ ܒܫܢ̈ܐ Wing Ball ܐܕܝܘܡ ܠܐܟܐ ܚܙܐ ܠܘܟ، ܒܫܢ̈ܐ ܩܡ ܚܙܝܬ ܠܐܟܐ، ܐܝܬܠܢ ܐܝܩܪܐ ܩܕ ܐܬܝ ܛܘܠܢ ܥܡܢ ܠܐܟܐ، ܗܘܐ ܠܢ live ܡܢܘܟ ܠܐܟܐ ܠܕܐܗܐ، ܐܝܟ ܕܐܡܪܝ، ܓܠܐ ܕܚܙܝܐ ܡܢ Niles North ܘܐܬܝ ܗܘܐ ܠܘܟ ܡܫܬܪܟܢܐ ܡܢ ܟܠܗ ܕܐܢܐ ܛܠܢ̈ܐ ܕܝܢ. On behalf of ܟܠܗ ܕܐܢܐ ܛܠܢ̈ܐ ܕܝܢ ܒܛܥܢܚ ܡܢܬܐ ܡܢܘܟ، ܡܨܝܢ ܫܩܠܚ ܚܕ ܫܟܠܐ ܡܢܘܟ، ܚܕܟܡܐ ܩܕ ܦܝܫܐ ܚܕ ܬܚܪܘܢܝܐ، ܐܝܬܠܢ ܐܝܩܪܐ ܒܝܘܟ ܩܕ ܐܬܐ ܠܘܟ ܠܐܟܐ ܘܛܘܠܘܟ ܡܢ ܕܐܢܐ ܛܠܢ̈ܐ. ܡܢ واجب ܐܢܐ ܩܕ ܫܟܪܢܘܟܘܢ ܩܕ ܐܗܐ ܦܪܣܬ ܕܝܗܒܐ ܠܘܟܘܢ ܩܐ ܕܝܝ، ܩܕ ܐܬܚ ܠܐܟܐ ܐܢܐ ܘܟܠܦܬܝ ܘܫܪܟܚ ܡܢܘܟܘܢ ܓܘ ܫܘܬܦܘܝܬ̈ܐ ܘܓܘ ܐܬܠܝܛܝܬ̈ܐ، ܠܐ، ܐܢܐ ܒܚܫܒܢ sport، ܐܬܠܝܛܝܬ̈ܐ ܐܡܪܝ ܠܗ. ܘܡܘܒܣܡ ܠܢ ܪܒܐ، ܘܗܠܐ ܒܚܫܒܢ ܐܝܬܠܢ ܥܕܢܐ ܡܒܣܡܚ ܒܘܫ ܙܘܕܐ. ܕܓܠܣ، ܓܘ ܛܘܠܘܟ ܐܕܝܐ ܐܝܢܐ ܡܘ ܛܠܢܐ ܡܘܚܒ ܠܘܟ ܐܕܝܐ ܓܘ ܕܐܗܐ ܛܘܠܬܐ؟ ܗܡܢ ܪܒܐ ܡܢܝܗܝ ܨܦܝܝ ܛܘܠܐ ܗܘܐ. ܓܘ ܕܗܝ team ܩܕܡܝܬܐ ܒܚܫܒܢ ܬܘ ܚܕ ܐܢܐ FIFA ܓܘ ܛܘܠܐ ܗܘܐ، ܪܒܐ ܨܦܝܝ ܗܘܐ. ܐܡܪ ܣܪܝܚܐ، ܚܫ ܫܡܘ ܠܐ ܝܕܥܢ. Style ܕܝܗ ܪܒܐ ܣܘܕܢܐ. ܘܕܐܗܐ team ܕܝܐ ܕܝ ܡܐ ܡܘܚܒ ܠܘܟ؟ Team ܕܝܢ، ܪܡܝ ܨܦܝܝ ܛܘܠܐ. ܪܡܝ، ܪܡܐ. ܪܡܐ. ܗܘ team ܐܚܪܢܐ؟ ܗܘ team ܐܚܪܢܐ ܡܐ ܚܙܝ ܓܘ. ܕܓܠܐ. ܕܓܠܐ ܪܒܐ ܨܦܝܝ ܛܘܠܐ. ܘܡܘ ܝܘܟ ܚܝܠܘܟ ܒܘܬ goal ܣܪܓܘܢ ܓܒܪܝܠ؟ ܪܒܐ ܣܘܕܢܬܐ. ܪܒܐ ܣܘܕܢܬܐ. ܗܘܝܬ ܒܣܝܡܐ ܪܒܐ ܕܓܠܣ، ܐܕܝܐ ܒܬ ܫܒܩܚ ܠܘܟ ܐܕܝܐ ܡܢܝܚܐ ܕܦܪܓܐ ܕܐܗܐ major division ܕܝܢ ܒܛܠܐ ܕܝܢ team ܕܗܢܕܘܪܣ، ܘܒܚܝܠܐ ܕܐܠܗܐ ܒܬ ܡܪܬ ܚܕ ܥܕܢܐ ܡܗܢܝܬܐ. Regular league ܝܠܗ، ܘteam Wing Ball ܝܠܗ ܩܕܡܐ ܕܐܝܬ ܠܗ ܗܝܟ ܡܩܪܡܬܐ. ܒܚܝܠܐ ܕܐܠܗܐ ܐܬܝܬܘܟ ܚܙܚ ܠܗ ܛܘܠܬܐ، ܘܚܕ ܡܒܣܡ ܓܘ ܕܐܗܐ ܛܘܠܬܐ. ܗܘܝܬ ܒܣܝܡܐ. ܒܣܝܡܐ ܟܠܢ. ܒܣܝܡܐ. ܠܝܟ. لا تعلق، تعلق. لا، هي، شكرا. يلا، thank you.